လက်အောက်ခြေပြီးနောက်ကညီညီလေးဆိုဆံပြိဿအနန္ဒငါးကိုရှစ်ခိုးပါဤဖုရအနန္တ၅ပါးကိုရှစ်ခိုးပြီးတဲ့နောက်ဒီကနေ့ဘုန်းကြီးတို့1339ခုနှစ်တဆောင်မုံလဆုံ၅ရက်နေ့ညတောင်ငူမြို့ရွှေဆန်တော်ဘောပကများပြင့်လျောက်ချက်အရရွှေဆန်တော်ဇေဒီတော်ကြီးအတွက်ဟောကြားပြီးတော့လာခဲ့တာဒီကနေ့၃ညမြောက်တရားဝဲနောက်ပိုင်းဇန်လန်းရက်နဲ့လနဲ့ဌာနနဲ့မြို့နဲ့ဒါလေးတွေဘုန်းကြီးတို့ထည့်ထည့်ပေးပါတယ်ဇတ်ထုတ်အစတော့ကြာကျုပ်တရားတွေကျုပ်နားထောင်လိုက်ဘယ်ဟောမှမပြီးဖြစ်ဖြစ်နေလို့ဒါကြောင့်ထည့်ပေးရဒီကနေ့နောက်ပိုင်းဘုန်းကြီးဟောမဲ့ဇတ်လန်းကကုသကုသကာမဓာတ်ဆိုတဲ့တရားကိုဟောမလို့ကုသကုသကာမဓာတ်ပါတဲ့တုံးပြိဿကြီးကိုသားကိုသတ်တဲ့နေရာမှာကာမဓာတ်မပြင်းထန်ရင်သတ်လို့မရပါဘူးရပါမလားမရပါဘူးဒါကြောင့်ခေါင်းကြီးကနာမည်လေးပေးထားလိုက်တဲ့ကိုသားကိုသတ်ကာမဓာတ်ကျမ်းဂန်ထဲမှာတော့ကျွတ်တူနိပတ်တော်ထဲမှာအတာတမန္တဇတ်ဖြစ်ပါจิตตသောโลกထုထသဖြင့်ညတ်စွာဘုရားသခင်ကိုရောမြတ်ကြီးသက်တော်ထင်ရှားရှိတော်မူစဉ်အခါတုန်းကသာသနာတော်မပျော်မွေ့တဲ့ယဟန်တပါးရှိမပျော်မွေ့ဆိုသူလူထွက်ခြင်းလေရှစ်သာတရိထားလို့သာရဏဘောင်မှာနေတဲ့ယဟန်တန်ဃာတော်များလူထွက်ခြင်းနဲ့ဆိုရင်ဖြင့်တပါးသောအကြောင်းမရှိများသောအကြောင်းမရှိအကြောင်းကတစ်ခုသာရှိ၏ဒေသဖုန်းကြီးတွေလူထွက်ခြင်းနဲ့အကြောင်းကများများလားတစ်ခုတည်းလားတစ်ခုပါဗျာအဲ့ဒီတစ်ခုကဘာတော့ဘာဖို့ဖုန်းကြီးလည်းတဲ့တဲ့ဟောတတ်တဲ့ဖုန်းကြီးမပြောတာမပြောတာအဲ့ဒီပဲလှဲ့လိုက်ကြစို့ဖုန်းကြီးတွေလူထွက်ခြင်းနဲ့ဆိုကြဲကတခုတည်းပဲဘာလို့ဆိုတော့အဲ့ဒီတခုကမပြောတာဟိဘာလို့မပြောတော့ဆိုတော့မပြောလို့ပေါ့ကွာတခုတည်းရှိအဲ့တာကိုဘုရားကိုယ်တော်မြတ်သိတော်မူသဖြင့်ချက်တာတတိထားလို့တတိထားလို့ဒီလိုသာသနာတော်ကြီးမပြောမွေခြင်းသည်ကာမတတ္တိကာမနှိုးဆော်ချက်သာဖြစ်တဲ့ချက်သာဒါကြောင့်သင်သည်အာယုန်တစ်ပါးစိတ်မများလေနဲ့ငါဖယားဤသာသနာမှနေပြီးတော့ဒုက္ခခံသိင်ကင်းငြိမ်းရဖြစ်တဲ့နိဗ္ဗာန်ကိုသင်ကြီးမှန်းပြီးတော့ယဟန်ပြုလာတယ်မဟုတ်လားချက်သာဒီလိုနိဗ္ဗာန်ကြီးမှယဟန်ပြုလာတဲ့ချက်သားဖြစ်ပါလေကနဲ့ကာမကိစ္စကာမတတ္တိကာမရဲ့နှိုးဆော်မှုကြောင့်လူထွက်လိုက်မယ်ဆိုရင်ဒုက္ခခတ်သိမ်းကင်းကျင်းရာကိုလိုချင်ပါတယ်ဆိုတဲ့သင်ချက်သားတွေရောက်နိုင်ပြီမဟုတ်ချက်သားဒီကိစ္စနဲ့ပတ်သက်ပြီးတော့ကာမကိစ္စနဲ့ပတ်သက်ပြီးတော့များစွာသောအပြစ်တွေကိုငါဖျားပြ၍အတိတ်ဇတ်ကြောင်းကိုဆောင်းတော်မူမယ်ချက်သားဆိုပြီးဖျားကိုယ်တော်မြတ်ကအတာတမန္တဇတ်ကိုခေါ်တော်မူပါလေဟောလွန်လေပြီးသောခါကျွတ်တို့ဘာယာနပီတိုင်းပြည်ဗိမရမင်းကြီးမင်းပြုစဉ်အခါအဲ့ဒီဘာယာနပီတည်ရင်းမှာဂရေကျွယ်ဝတဲ့ကျွတ်တို့ပုံနာတယောက်ရှိအဲ့ဒီပုံနာသည်တရားနာပြိတ္တအိယာတီထောင်လူဤပေါင်းမှာဘေးရင်အတက်များကိုတတ်တော်လဲပဲ
လူလောကီလူစည်းဝါးနေတော့ဖြင့်နေရတင့်တော်လေဦးမလားလို့သူ့စိတ်ထဲအတော်စဉ်းစားဒီလိုစဉ်းစားလိုက်တဲ့အချိန်ခါမှာငါသည်ဒီပညာများကိုသင်ကြား၍ဒီပညာကိုငါတယောက်ထဲတက်ရုံနဲ့မကဓာပြိပေါင်းများစွာမွေးပြီးတော့ငါသည်တက်ကတူမှာဆရာကြီးလို့ရင်ကောင်းလေစွာအဲ့ဒီလိုတက်ကတူမှာဆရာကြီးလို့တက်ကတူမှာဆရာကြီးလို့ပြီးတဲ့ချိန်ခါမှာကန္ဓာရတိုင်းပေါ်တရားနာပိတတက္ကသိုလ်ပြီမှာဒိဋ္ဌပါမောက္ခဆရာကြီးသူ့အမေအိုကြီးတယောက်ရှိအဲ့ဒီအမေအိုကြီးကိုသူကိုယ်တိုင်မဲ့ခြေနဲ့ခြေလက်ဆုပ်ကိုင်းပြီးတော့လှုပ်ကျွေးသမှုပြုခဲ့ဒီအမေအိုကြီးကိုပြုစုလာတဲ့ချိန်ခါမှာများစွာသောလူတို့သည်တရားနာပိတကဲ့ရဲ့လာကြအပြစ်တင်လာကြဘေးကနည်းနည်းတော့စဉ်းစားတော့ဟိုအမေကိုပြုစုတာကိုအပြစ်တင်တဲ့လူလည်းရှိအမေကိုလှုပ်ကျွေးတာကိုအပြစ်တင်တဲ့လူလည်းရှိတယ်ဒီတပ္ပမောက္ခဆရာကြီးသည်အမေကိုပြုစုတဲ့ခြင်းလက်ဆုံးနှဲ့ပြီးတော့လှုပ်ကျွေးခဲ့အဲ့ဒီလိုလှုပ်ကျွေးတာကိုအပြစ်တင်ခံရပါသဖြင့်တော်ပြီလူလောကကြီးတော့ဖြင့်အသက်ရှင်လျက်နဲ့နေရတော်လဲတပါသောပုဂ္ဂိုလ်ရဲ့အပြစ်ကိုရှု၍ဘလူမျက်နှာကိုမှမထောက်ဒလောက်ထိအောင်အပြစ်တင်တဲ့လူတွေကြားထဲတော့ငါမနေတော့ဘူးအမေအိုကြီးထမ်းခေါ်သွားပြီးတော့တောကြီးထဲမှာရေပေါ်တဲ့အရက်ရေမရှာရတဲ့အရက်မှာအမေကိုထားပြီးတော့တဲငယ်လေးပြုတ်ပြီးတော့နေကြအဲ့ဒီထဲမှာတရားနာပိသဘာယာနသီတိုင်းပြည်ချွတ်တို့ပုံနာမျိုးပေါ့အဲ့ဒီပုံနာလင်မယားသည်သားလေးတယောက်ဖွားမြောက်လိုက်တဲ့အချိန်ခါမှာမိကိုများစွာလှုပ်ကျွေး၍ထိုသားကလေးအရွယ်ရလာသောအခါခြေသားဘယ်နဲ့တော့ငါသားအရွယ်ရောက်လာပြီအိယာတီထောင်လူဤဘုံမှာနေမလားသောရီမဟုတ်မိဖို့လှုပ်ကျွေးရရသေးရဟန်းပြုလေမလားချစ်တာအဲ့ဒါလို့မေးလိုက်တော့သားဖြစ်သူကမိခင်ဖခင်တို့ကျွန်တော်ဒီမိဖို့လှုပ်ကျွေးရဟန်းအဖြစ်ကိုတော့မပြုလိုပါဗြဟ္မာပြေယောက်ျောင်းတရားတွေကိုလည်းမကြည့်နိုင်ပါအိယာတီထောင်လူဤဘုံမှာနေအောင်မယ်ဒါဖြင့်ခြေသာအိယာတီထောင်လူဤဘောင်မှာနေတယ်ဆိုရင်ဖြင့်အသက်မွေးဝမ်းကြောင့်ပညာဆိုတာလူတိုင်းလူတိုင်းရှိရတယ်အသက်မွေးဝမ်းကြောင့်ပညာမရှိလို့ရှိရင်ဖြင့်သူများခိုင်းစေစရာသူများခိုင်းတဲ့အလုပ်ကိုလုပ်ပြီးတော့သူများကြွေးသမားကိုစားသူများပေးသမားကိုဝတ်၍အမတန်ဆင်းရဲညူညင်တဲ့ဘဝနဲ့အသက်မွေးရလိမ့်မယ်ခြေသာကိုင်းဒါဖြင့်တက်ကတူသွားပြီးတော့ပညာသင်ကြီးတော့တဲ့ကလေးမငါဤသတိမို့ကအတာတမန္တမန္တန်ကိုခြေသားတက်ကတူဆရာကြီးထာမရအောင်သင်ခဲ့လို့အတာတမန္တန်နော်ပရိသတ်ကြီးပါတယ်တို့အတာတမန္တန်နဲ့ပြုအဲ့ဒါတက်ကတူတိုင်းပြည်ရောက်တော့တက်ကတူဆရာကြီးကမရှိဘူးခြေသားတက်ကတူဆရာကြီးရှိရဲ့တက္ကသိုလ်ဆရာကြီးကဘယ်ထွက်သွားပါလဲ။ဟောရင်မေ့တာပါ၊ကိစ္စမရှိပါဘူး။နာရင်မေ့။အမေအိုကြီးထမ်းပြီးဘယ်ထွက်သွားပါလဲ။အော်မြို့ပေါ်ကတဲမသွားခြင်းနဲ့လူတွေဆိုတော့တော်တယ်ကိုမထွက်ခြင်း။ဒါကအမေအိုကြီးထမ်းပြီးဘယ်ထွက်သွားလဲ။တော်တယ်ထွက်သွား။အဲ့ဒါလို့တော်တဲ့ထွက်သွားတယ်မရှိဘူးလို့ပြောတော့ခွန်းင်းကယောက်ျားသည်အတာတမန္တန်ကိုသင်ချင်လို့တက္ကသိုလ်ဆရာကြီးနောက်လိုက်သွားတော်တဲ့ရောက်ဆရာကြီးခမညာဆရာကြီးခမညာဟေးအမောင်လူလင်ဘာတော့ကွယ်
ကျွန်တော်ဒီတက်ကတော့တိုင်းပြည်သူဆရာကြီးခြံရောက်အလားဆရာကြီးမရှိဘူးဆိုလို့အခုရှိရအရက်ကိုလက်ခဲရပါတယ်ခင်ဗျာဆရာကြီးခြံပညာသိဉင်လို့မိဘများကလွတ်လိုက်လို့ပါခင်ဗျာနေပါဦးပဲမိဘများကဘာပညာအသင်ခိုင်းအတာတမန္တန်ကိုအသင်ခိုင်းပါတယ်ခင်ဗျာစဉ်းစားပြီတက်ကတော့ဆရာကြီးကအော်လက်ဆက်တတ်အတာတမန္တန်ဆိုတာပြီးချာမရှိပါလားဒီအတာတမန္တရာပညာကိုပြီးချာမရှိတော့လေသူ့မိဘများသည်အိယာတီထောင်လူဤပေါင်၌နေခဲ့ပါလျင်မိမများကိုအတာတလို့သူ့သားသိအောင်လွှတ်လိုက်ခြင်းပဲပြေးသားမှန်တော့အတာတမန္တန်ကိုကြုတ်ပြောနေတယ်အတာတဆိုတာမိမ့်မမိမ့်မအတာတဆိုတာမိမ့်မညူညင်ပင်ပန်းဆင်းရဲအောင်ပြုတ်တတ်တာလို့ဆိုသည်ခက်တော့ခက်သားပဲတရားပွဲတဲ့မိမ့်မတွေကများများနေတော့မိမ့်မတွေအကြောင်းပြောရလေကြုတ်မြက်ဆောင်ထိုးမှဆိုရမဆိုးနဲ့တော့ယောက်ျားတွေမိမကြောင့်ဒုက္ခဖြစ်တယ်လို့မိမတွေလည်းယောက်ျားကြောင့်ဒုက္ခဖြစ်တာပဲတလှဲ့စီတွက်လိုက်တော့ဘယ်ရင်ဘယ်ကြီးပဲမှန်လားပြိဿကြီးပြိဿကြီးတချို့မိမတွေယောက်ျားကြောင့်မျက်ရည်မကြဘူးလားမကြပါဘူးတချို့မိမတွေယောက်ျားကြောင့်မျက်ရည်ကြတယ်လို့တချို့ယောက်ျားတွေလည်းမိမတွေကြောင့်မသေးဘူးလားသေပါဘူးဒါပြမိမနဲ့ယောက်ျားဟာအတူတူနေလို့တော်ပါမလားမတော်ရင်အာနာပဲသိတယ်ခင်ဗျားတို့မိမနဲ့ယောက်ျားမတည့်ဘူးဆိုတာသိတယ်မတည့်မှန်းသိတယ်အတူတူနေရင်မတော်မှန်းသိအတူတူနေလို့ရှိရင်ယောက်ျားသည်မိမကြောင့်မိမသည်ယောက်ျားကြောင့်ဇာယမှုတွေဝေယမှုတွေပြောရမှုတွေနေရမှုတွေထိုင်ရမှုတွေဒီလိုဒုက္ခတွေဖြစ်လာသမျှအကြောင်းရှာလိုက်တော့အင်းလက်ဆက်တတ်တော့မိမကယောက်ျားဆွဲလန်းလို့ယောက်ျားကမိမဆွဲလန်းလို့အိုးလူတွေဒုက္ခဖြစ်နေတာသမှုရိယဒီသမှုရိယစီဘယ်သူကပောက်ခွာလာတယ်လဲမိမသည်ယောက်ျားကြောင့်ယောက်ျားသည်မိမကြောင့်ဟာလက်ဆက်တတ်တော့နှိပ်ပံမရတာတို့ယောက်ျားဒီဘက်ကကြည့်လို့မိမကြောင့်တို့မိမတွေဘက်ကကြည့်လို့ယောက်ျားကြောင့်နိဗ္ဗာန်မရလားယောက်ျားနဲ့မိန်းမကြောင့်လို့သိရင်ဂိုင်းပိဿကြီးအတူတူနေဖို့တော်ရဲ့လားမတော်ရင်ခက်တယ်ရှေ့ဆက်ပြောဖို့ကအတော်ခက်တယ်ပိဿရဲ့ဒါကြောင့်ဒီကိစ္စတွေကိုဓိဋ္ဌံပါမောက္ခဆရာကြီးနားလည်လာပြီပိဿ။အော်ငါသားရဲ့အိယာတီထောင်လူဤပေါင်းမှာမိန်းမယူအောင်မယ်ဆိုရင်တော့မိမနဲ့အတူနေရင်ဒီလိုဒုက္ခဖြစ်တတ်တကွယ်လို့သိစေခြင်းလုံးလို့မိမရဲ့မပြေပြောက်တဲ့အာသာမိမသည်မိမိစိတ်ဆန္ဒတစ်မျိုးဖြစ်လာလျင်ဘယ်ကိစ္စမျိုးမဆိုသားသောသမီးသောအဖေသောအမေသောလင်သောသတ်တတ်တဲ့ကိစ္စသူနားလည်အောင်လို့မိဘများငှထန်လွတ်လိုက်တာပဲလို့ဒီသာပါမောက္ခဆရာကြီးဒီတိုင်းပြီးတာအဲ့ဒီလိုသိလာတော့အေးကောင်းပြီအမောင်မင်းကအာတာတမန္တန်ကိုသင်ပေးမယ်အာတာတမန္တန်ကိုငါထာမလိုချင်လို့ရှိရင်ငါခိုင်းစေသမျှအမှုတော့မင်းပြုရလိမ့်မယ်ဟုတ်ကဲ့ကောင်းပါပြီခင်ဗျာကျွန်တော်ပြုပါမယ်ခင်ဗျာမင်းပြုမယ်ဆိုရင်ငါအမေကြီးကအသက်120ရှိပြီကွဟုတ်ကဲ့ခင်ဗျာမျက်စိမမြင်ဘူးနော်ဟုတ်ကဲ့အဲ့ဒီမျက်စိမမြင်တဲ့ငါအမေအိုကြီးကိုငါကိုစားသာသမီးကဲ့သို့ဒီအမေအိုကြီးကိုမင်းကလည်းမိခင်အရာမှာထားလို့နေ့စဉ်ပြုစုနိုင်မှမလားဟဲ့ဒီတိုင်းမေးကဲ့ဒီလိုနဲ့တရားဒီလိုနဲ့တရားနာပရိသတ်ကြီးပြုစုနိုင်ပါတယ်ခင်ဗျာเอ้ยยุสุနိုင်မယ်ဆိုလို့ရှိရင်ငါအမေကြီးကိုလေလက်ဖြားလေးတွေဆုပ်ကိုင်းပြီးတော့ခြေဖြားလေးတွေဆုပ်ကိုင်းပြီးတော့
啊，啥啥，哎呀呀，啊，毛病就完了，都地摊开，地摊开了，光病就，嘿，俺该拿不走喽。哦，见到吧，阿妹子，嗯，俺家就地摊把毛看么好乎啦。毛爸爸看呀，地摊把毛看，谁家子也他妈见到拉比着变伢子呢，这比里往看呀。哦哦哦，那咱也得比好给了，好吧？你看呀，哎哎哎，高米贵，那个咱也嘛，你比着标准价，稳大的毛人，最稳大的贵，好给看呀，见到标准不压子，见到那些人家低了标准比着，现在前面边家面回家，俺们又不压子，高毛比贵，接受点嘛的。地老接受的嘛的接受的嘛的呢比如拉人啊你比如阿妈没有阿妈呀怕表如爸妈妈表吧我是要去接受的呢路的表吧的哎没有表没有没给人来漂亮的一个手没给人阿爸阿妹子阿妹子阿爷侬啊奶奶肉啊所以把老辣来里面肉啊哭啊在鸡蛋中嘛啊把啊一个奴奶的人辣的啊没理来偏理的干呀啥个干呀啥个呱干哪开的战斗论来有不一代啊大大满当我顶背你的那把肉的面是里面的呢阿爸大叔的眉毛不要了对这件了。哎你的这位老祖阿婆子那个。没事。嘿。八路毛眼里。阿没事干里。阿哭阿在机会没路。那漂亮的干呀那个努努娘娘没。年年来来阿表示能阿所以阿没事不老拉来里面都。阿妹子哭阿在鸡蛋中他老辣的人品或是能阿辣的人品我见到你来请麻痹表哟咦阿妹妹阿辣的路表你阿婆你跑到妈阿婆你跑到妈不应该好给拉鬼这个人拉着拉鬼。拉吧的阿妹子。阿妹子给我多半的枪戏的。管叔叔宝马那枪戏吧着嘞。多了叔叔宝马那枪戏。多么戏为美喽。拉你的人阿妹子也可能给我寄来着。见到面试的嘛，记录过阿妹呀吧，阿妹子耶，这个拉拉吧，怎么样？来漂亮的手改变了拉拉的全部呢？阿婆子个表的，毛眼的，怎么样？我拉的呢？好个，拉吧的阿妹子。没关，我阿婆面没事个，别露他喽。别露差呀嘛嘞阿妹子就闹嘛表不下去咯没来过闹嘛的话你闹嘛的话你阿哭表啥嘛阿家庭啦话呗阿婆子阿妈三年无不一的阿三年没没露好啊三亚一看着在那露你呀了够不一的没呀了够不一的三亚一唱过三亚一三亚一嘿嘿嘿你有没一直都变了吧哦才亚姨开那一旦见到阿美姨给我表吧阿美姨表到阿美姨啊没阿婆没路谁查肉呢才亚姨见到你阿美姨那你啊他偏偏叫哪里没叫吧那瓜没阿爸的满堂龙阿天陪你的你
เฮ้ยเสียดีอ่ะอาตาตมานะตื่นไปได้แล้วเปล่าเยบาเปลี่ยนมาแล้วตื่นไม่ไปเว้ยเนี่ยอเมริกาก็กลับไปโหว่าเปล่าไข่ที่อ่ะเปล่าไข่จ้องๆเด้เว้ยเฮ้ยเดี๋ยวมามาจ้องเนี่ยเดี๋ยวแม้ไปดิชาๆตัวเปล่าดิจะค่ะเมงงาอบอเบลุใส่ท่ารู้หมองเย็นเลยงาตื่นขึ้นละบาไปสู้ยินอเมริกาก็จนอบอเบลุใส่ท่ารู้เปลี่ยนไม่ซ้ํากว่าเมไปแล้วตู่เปล่าเหมียดิกูงากูเปลี่ยนเปล่า ยอดตัวไปฟ้าจีน่ะบ่าวเย็นเลยขะมียเมงงาอบอเบลุสิทธิ์ท้าโตเมจีจนอสิทธิ์ท้าน่ะนอกมาเปียวบะยะสิอเมริกาก็จนอบอเบลุสิทธิ์ท้าโตกวยเมอบองาท้าได้สิทธิ์เปียวยะแมซูยินเนาะเมงงากูล่ะได้เปียวกะเดะกะ งาเล่ผาเลยไก่ไก่ไปတော့เม็งงางาโหล่เลยเปียวกันเลยครับอปวาจีก็เม็งเนี่ยงาเนี่ยอตูระกว่าปองเย็นนี่ใส่ไม่ซูเนี่ยเนาะโอเคใส่ไม่ซูมาบ่ครับเนี่ยเม็งเนี่ยงาเนี่ยอตูระกว่าเม็งเนี่ยงาเนี่ยอตูระกว่า ပြောရောပြောအဲ့ဒါလို့ပြောလိုက်တော့အမေကြီးရဲ့တဲ့ဆရာကြီးကိုကျွန်တော်ကြောက်တယ်ဆရာကြီးကိုကျွန်တော်ကြောက်တယ်ဟင်အော်ငါသားဒီတံပါမောက်ခဆရာကြီးကိုမင်းကြောက်တယ်ဟုတ်ကဲ့ကြောက်ပါလေခင်ဗျာသူမရှိရင်ငေါဟဲ့သူမရှိရင်ငေါဟဲ့ဒေသနာထောက်တော့ အသက်ကကြီးလာပြီတရား20နော်မျက်စိကမမြင်ဘူးနော်သူမရှိရင်တော့အမေကြီးရဲ့တဲ့ကျွန်တော်အမေကြီးအပေါ်မှာအမေကြီးဆန္ဒအတိုင်းပါပဲခင်ဗျကဲဒါဖြင့်ငါသူ့ကိုသတ်ပါသတ်မယ်ခွင့်ငါသားကိုမင်းကသာငါနဲ့အတူတကွာနေမယ်ဆိုရင်မောင်ရဲကလည်းငါသားကိုငါသတ်မယ်ခွင့် ဘာလို့မှာပြေးစားရေးတပ်ပေဒီကွယ်တဲ့ငါမျက်စိကမမြင်ဘူးတဲ့မမြင်ပေမဲ့လို့ကျွန်တော်တတ်နိုင်တဲ့နီးဖန်ပြီးပြီးတော့စဉ်းစားပါဦးမယ်ခင်ဗျာအေးစဉ်းစားစမ်းစဉ်းစားစမ်းလို့ပြောလိုက်တော့ဘာမှမဟုတ်ဘူးစဉ်းစားဖို့ကလည်းဆရာကြီးထံသွားသွားပြီးတော့အကြံယူရဆရာကြီးဟေးဘယ်နဲ့လဲကွယ် မင်းငါမရပါပြောလို့။မောင်ရင်လေးသားတဲ့ငါနဲ့အတူတကွာဆန္ဒလိုက်လျောမယ်ဆိုရင်တဲ့ငါသားရှိနေရင်မင်းကငါသားကိုကြောက်တယ်ဆိုတော့ငါသားကိုငါသတ်မယ်တဲ့ဘယ်လိုသတ်ရပါမလို့ဆိုတော့ကျွန်တော်အကြံယူပါဦးမယ်လို့ပြောခဲ့တယ်ခင်ဗျ။အေးဒီလိုလုပ်။လာလာလာမင်းလိုက်ခဲ့။မြတ်လိုက်ဟိုကလက်ပါမင်းကြီး။ခုတ်ကွာလက်ပါမင်းကြီး။ ငါခန္ဓာကိုယ်လုံးလောက်ရှိတဲ့လက်ပါမင်းကြီးခုတ်လူရုပ်ပုံပန်းတန်တန်ထုဟဲ့တကယ်တူအောင်တော့မဟုတ်ဘူးပေါ့ဘိက္ခာအဲ့ဒီလက်ပါတုံးကြီးကိုလူလုံးလောက်ခန္ဓာကိုယ်ယုတ်ကြီးလို့ထုထုပြီးတော့ဒီနေရာမှာထားဒီနေရာမှာထားအဝတ်ချုပ်ဟဲ့ငါအိတ်နေတဲ့ပုံစံပေါ့ကွာငါအိတ်နေတဲ့ပုံစံအဝတ်ချုပ်လိုက် ချုံပြီးတော့လေအမေကမျက်စိမမြင်ဘူးကွာငါအိတ်တဲ့နေရာကနေပြီးတော့ကျိုးတန်းစမ်းကွာကျိုးတန်းပြီးတော့ဟောဒီပေါက်ဆိုင်ကိုပေးလိုက်သိပြီလေဟိုကလည်းငါအမေအသက်ကြီးပြီတဲ့ငါအမေအသက်ကြီးပြီအသက်တရား20ရှိပြီအမေသက်တန်းကလည်းကုန်ပြီ အမေသက်တန်းကုန်လို့အမေသေးတဲ့အချိန်ခါမှာအမေသေးတာတော့ထားတော့ဒီကလေးအတာတာမန္တန်ဆိုတာသူနားမလဲရှာဘူးအတာတာဆိုတာမိမ့်မပဲကွလို့ငါတဲ့တယ်ကြီးမပြောဘဲနဲ့လက်တွေ့ပြတန်းကျိုးတန်းကွာရော့ဒီပေါက်ဆိုင်သွားပေးအမေကြီးဟောဒီကျိုးကိုစမ်းပြီးတော့သွားပါခင်ဗျာဟောဒီပေါက်ဆိုင်ကိုကျွန်တော်လေးအဆုံးမှာချထားပါမယ်ခင်ဗျာ ဒီပေါက်ဆိုင်ကိုကင်ပြီးတော့လေအမေကြီးမှာပေါက်ဆိုင်နဲ့သာစမ်းပြီးတော့တအားပေါက်ချမ်းလိုက်ရင်ခမရသားသေးအဲ့
ती छंजामा खम्याने जो खम्या सांडा अटाई अटूरु नेवा में खम्यालु प्योलाई पायो बिजा काय चूगा ले टांठा भी पाँचेंजी गाले पाय पंपांता नान लो थारे लेपां डोंगी अवे चूठारे नियामा छाठा भी तो आप ही मिमा जी तामे तामे गुए घामे ใช้ยาโซดาเลยไม่งาเจ้าชาละบ่จูรังก็เลยไม่ส่งไปบ่ตะเมงาตาโหตะมางาเนี่ยอตุระกว่านี่มั้ยโซโลเตยก็ยินหาบีงาตาเตมาตูก็งาสันดาไล่ๆย้อมมั้ยโซโลตะเม ตะเมเนี่ยจูรังนี่ไก่ไก่ดีเสี่ยวตัวไล่ตาจูรังอสงมาป้องฉิ่งยูนี่น่ะหยอกป้องฉิ่งไก่ป้องฉิ่งไก่ตาลุตูก็จี้ชาเลยดีตาปาหมอกขะเสียยาจีก็อ๋ออเมอเมกามะกฤษดีจีโซมะหุเงโซมะหุปะล่ะ ตะวะมันตะเหมียดีกามะอย่างทุกข์ผิดนี่จ้ะเอ๋งาอเมรีไอ้ยาเรก็มะทะเปไข่เปแล้วมามาตั้วเวเนี่ยยะคูတော့กามะสันดากามะสิทธิ์จ้องทุกข์ขันธ์กูกูไก่ถั่วพี่တော့ยุ่ยเอ็มตันหละเรนุเนเรอัตตะเตยาจ่อราตองมาดันหลอกหละเลยเพียงเงเงยวยๆรุ่งก็ขะเหมียบะหลอกหละไล่เลยมะท้องโลชิ้นมุเนสกาฤตุอะยะกายู่พี่တော့งาตั้วโตตั้ยงาเนี่ยอตุรุนี่มะโซเรสิทธิ์ปิ้นถั่นพี่อะคูจีซาตั้วไล่ตาอเมจุตะนาเลยจีนอเมโกจุตะนาเลยจีน อเมก็จุตนาเลยจริงอเมก็တော့ဒီဘဝဒီကနေ့ဒီရက်ဒီအချိန်မှာသေရမယ့်အချိန်အခါမို့ဟောတပည့်ကလေးမိမ္မာတွေရဲ့အကြောင်းသိပါစေတော့အတ္တတမန္တံဆိုတာမိမ္မာဘာပဲလို့သိစေခြင်းလုံးလို့အော်ကြည်စမ်းပေါ်လိုက်တာတုံတုံခိုက်ခိုက်နဲ့ရောက်ပြီးနဲ့တာကြီးဒီတာပါမောက်ခါကကြည်နေတော့ပေါ့စင်ရိုးကြီးလှမ်းစမ်းပရိသတ်ကြီး ခါတိုင်းများလေတာလုတ်သူဓိတာပါမောက်ခါကရေတိုက်လိုက်လို့ရေဗလားရေကလေးအပြစ်ပါတာတောင်လေဟောဟောဒီတိုင်ဖြစ်ရေအပြစ်တောင်မနိုင်ရင်ဘူးကာမတတိကာမစိတ်ဘာပြောကောင်းမလဲပေါ့ဆင်ယူကင်ပြီးတအားမြောက်တာအမလီ16နှစ်အရွယ်လေးလို့ပဲဇွဲနော် ถ้าจังจุฮ้อแกหล่าบีอัตถะจี้บีดิจุตุดีอัตถะกาตาจี้ตะโกบะลุป้องเสิญนี้โกตู่มะไล่ตาอตาตะลีเนี่ยเหมี่ยวตั้วบะล่ะกายกายตัดต่อมั้ยงาอัตถะก็เลยจี้บาบีวนเนก็เลยไล่ๆไล่ๆเนี่ยทีกะนี้ ဒီကနေ့ငါစိတ်ဆန္ဒပြင်းပြလုံလို့သာငါသားကြီးကိုငါသက်ရမှာဒီကနေ့ငါအသက်လဲတာရှည်နေပြီးတော့ရှင်ရတော့မှမထင်ဘူးမရှင်ရင်နေပါစေဟောတန်ငယ်လေးကငါသားကြီးသေးရင်ငါနဲ့အတူနေမှာတဲ့ပေပဲစီငါအသက်သေးခြင်းသေးပါစေသူနဲ့ခဏတာလေးအဝါပြုတ်ပြီးရင်တော့ကြီးတယ်ခင်ဗျားတို့ ပြောကြပါစို့ကြာအကိုင်းမနေပါနဲ့တော့မမတ်တာထားတော့အကိုင်းမနေနဲ့တော့ပေါ့စိန်ကြီးကင်ပြီးတော့လေသူ့သားဒီဟူသောအထင်အမှတ်နဲ့ခေါင်းနေရတအားလွှဲပေါက်လိုက်ဒုတ်ဒုတခါတော့ဟင်နောက်ထပ်ဆက်ပေါက်ဒုတ်ဟာဘာကြီးပါလဲ โอ้ดำมาจ้าเฮ็ดดำมาจ้าเนี่ยสร้างจิเฮ้มาเลยมาบีมาบ่าวละซาอีติต้องนี่ผิดนี่บี
มาวีมาไล่เตอะมาอัตตะยะนะเซจามาดีใส่ด้วยเมียหลุกูตากูตะผู้ยาจันเนอเมดีบาวะดีอะพี่ซ้อเนลุบีปันเนลุตอรอเมมะทีมาอูตาตาโอ้วะพอยขอยขอยเนเซกะเลเลจาปีคอกกะเนอนิสสะยောက်ชาวาเปียเปยบะลาบะยิดาจี ไปบลาบยิดาจีไปบลาบยิดาบะดูโรมาบลาบยิดาอภวาจีแท้เตยทวาบีอภวาจีอภวาจีแลเตยอดิตาปามอกขะสยาจีกามองเอลาเกลาเกอัตตาตะมนังโกตินญีเนอมองหยอกจาลาเกลอตุ้ยบลาหิตุ้ยบาบีเคะมะ แม่อเมก็อัตตัตตมนังโกตินจีโลโซดาก็มองเยอัตตัตตมนังโซดาแม้มาเว้กั่วโลตะเดเปียวเยมิงกูด้วยไม่จုံโลยုံมาบ่ဟုတ်ติอะตั่วแม่งูง่ถันหล่นไล่ตาแม้มาดีเมียสวาทุกข์ปิดะอยู่สิ้นเย็นปินบันจีอหมู่โกดีโลปิฏฐะเต ลูกบ่าวลูกบวชมะเนเน่ลูกเปียวไปแม้มิ้งยုံมาบ่ฮู้ลูง่าสิหล่นไล่เตตุ้ยบะลากั่วง่าอเมจีอัตตะยะ20จะมามิ้งโกฉิโลมิ้งโกคินโลมิ้งเปียวดา40โกตายามิโลตาดีหูดอดีตาบ่าวมอกขะง่าสยาจีเยอปอมากามะฑะจ่องตูตักแค่เดตับไปแม้มิ้งเนี่ยง่าเนี่ยปริยะญานสินพี่ติดต้งนี้ถ้าลูกตูมามั้นพี่พี่รอ มาเวอะคูรอตูเปตวาบะกั่วลุอัตตัตตมันตะโซราตะชาบ่ฮู้อัตตัตตมันตะโซราไม้มาเวกั่วลุเต่เต่จีแลเปียวไล่ป่ายอโหกะจนอน้าแลบาบีเคะอัตตัตตมันตะโซราจนอตี้บาบีเคะเสียจีจนอเอ็งเปียงมะยะซีร่อลุเสียโกก็ร่ออยู่เอ็งโกเปียงเอ็งยอกเตอะคาจะร่อ โอ้มีกินฟังกันโนจันทร์ดีลูกบ่าวลูกบ่าวว่าไอ้น้องปิ้วพี่တော့มะณีหลูတော့ว่าเยติยะหันปิ้วไว้ยะซีတော့ลูมิบะเมียโกขืนต้องอยู่เยติยะหันปิ้วพี่တော့ค่ะเอ้ดีบวชก็สุติด้วยเปญมะปีโตลายะบาตะเรปะยิตาเบลาตวาโรปะยิตาจีครับยมะปีลาเด้เนาะ ပြမပြီလားတယ်เนาะဒါကြောင့်ကျုပ်ဒီကနေ့ပေးထားတဲ့ဇတ်ထုတ်နာမည်လေးကဘာတဲ့ပြိဿတန်မြမအောင်စောပါသေးတယ်ခုမှဆက်နှစ်နာရီလောက်ရှိပါသေးတယ်ဖြည်းဖြည်းပေါ့အိမ်ကြသူများကမေးလိုက်မယ်ဘာဇတ်ထုတ်ဟောတုံးလို့ပြိဿကြီးဘာဇတ်ထုတ်တယ်တော့ကုသကုသကာမဓာတ်ဘာတဲ့တုံးပြိဿကြီး ပေးတဲ့နာမည်နဲ့ကိုကြိုက်သွားပါလားကြိုက်ပါပါပေးတဲ့နာမည်နဲ့လည်းကြိုက်သွားပါပြီအဲ့ဒီဇတ်တော်ကိုဘုရားကိုယ်တော်မြတ်ဟောနေတဲ့အခိုက်ခွန်းငါသာသနာတော်မပျော်လို့ညီးငွေ့တဲ့ယဟန်သစ္စာဆိုင်ရှာတယ်ဩလက်စာသတ်တော်ဟိုအဖွားကြီးသည်ဒီသာပါမောက်ခဆရာကြီးရဲ့အမေဖြစ်တဲ့အဖွားကြီးသည် ပညာလာတဲ့လူမျိုးရွယ်ယောက်ျားကလေးကိုနှစ်သက်ဆွဲလန်းနေတဲ့ဆိုတဲ့တမှုရရဆိုတဲ့အကြောင်းခံတဲ့တစ္စာကြောင့်သူသည်ပြင်းပြင်းထန်ထန်နဲ့သားကိုသေအောင်သမလို့ပေါ့ဆင်ကြီးနဲ့အခုတ်သားမှမဟုတ်တော့သားမဟုတ်မှန်သိတော့မှသူဖြစ်သွားရစားတဲ့ဒုက္ခတစ္စာသည် ตุฐัมมาลาเดตังเหลีโกซวยลั้นเนี่ยตมุริยะจอกตูดีปิ้นสวาดอทุกข์ผิดตวายาดาบาล่ะดีตมุริยะเนี่ยดีทุกข์ดิโกเป็นหน่ายจ้องเตยากะมรรคติสสาดาผิดดีตัมมาทิฏฐิสาตัมมาตมาริอโสมรรคติชิตวยภิญมรรคติสสาภิญเตอองตัมมาโททุกข์เนี่ยตมุริยะโลกีติสสาฤเป็ดลุ ไนบังโลขอเดนิโรธะติสสาไส้มาบากะละโลญานกะเลตวาละโกปะยิตะไกปี้ตะเนเนลีโดอายุไส้ไลกะจุญานเซนกะเลขัดตุตุตะเป
别大姐变了啦。要着咱们边目标的，么那个日头的头放来的，脑叶就个松散叶，头叶开来路么牛骨，牛然乱巴的，面一家昂露的乱巴的，就一眼弄阿种牛给打呗，在家屋里房子里的小小的面一走，哎呀就好听的，就骂给他，就骂给。地铁就跟江边要抓的了，没人了就这样好了，没路远没马子的，我打的了。只要没个就不要的，没老奶的老姑的，我也记得的。不要这样碰你个乌江江片了。他讲这样那别的，啊，啥个说过好的这样讲，路远没人家的，老奶所言啊，到后头路天气的。啊，苦奶奶的偏偏的咋的咋的哦。一时间路的样子不咋啥个好路的面一家昂小路呢没单地来没修你的呢嘟嘟呗这偏偏的就对了对了为什么呢咋地个的卡的卡没标铺没标铺没路咋出个这个雷的看下路那家呀昂嘟嘟嘟嘟呢心心灵灵灵地多昂该不一个鸡那那阿用塞呢胡骨罗里多你的娘子毛为的那那年轻人都得不了呀哦，培养各种面好家长母的，这个呢，啊，新我那家比着，那个那着嘛，你为的呀哈，一手把毛带来参与，这不嘛干，等看他这家这个修来他，他娃娃的啥不，啊，这个人生命来着，格里亚那不出人那边，啊，江那边苏南多大王。勒克那阿萨阿聪勒阿地个勒谁谁谁谁谁谁比着干嘛假设假设假设有哪个勒婆吧勒克那大婆勒克那大婆勒人民那边那么的那可勒娘勒求他咋嘿几人几人阿几么看到爸爸吧撇撇撇撇撇撇勒人娘有难有难有难的的的乌里亚巴亚可的娘把这讲出去接着有难啊撇撇娘啊的娘啊没有我来奶啊被你们洗了没有我来奶呢撇大瑞表皮的撇大的苦的的娃娃我要拿着饼干娘把这讲出去老家里的苦路本来的也是从那看到从那个也按那地的本来的人路西的也得出来都按那路对比的看到不黑的有难追过吧一直的有难啊切路本来也是从那个按的路这边一直的哈有难啊别过面来的不黑的有难别的过吧面面哪里地方不记得阿姑进来也来没事地有哪右边也把位地有哪人把这就都来你杀到一个我的楼内也走内街走外面来碰到那东海怪兽娘牛楼的妈妈全部来呀我到你阿面我的是没事我吹了阿白没个阿比狗生碰到困难转转浪，呀嘿嘿，飘飘的带一把米，阿买个温暖干嘛我？给你那我，尾巴个我长大也老也对欧么人有，阿买个温暖阿起码是安多了，阿要比来多好苦的呀那人，你是那那来呀哥，阿起码是阿得阿得阿用阿里对呢，来来比多干嘛？那个我觉得这个没老祖国咱冒着的能弄个把旁边来了啊看苦人的苦个问家里苦路呗的咱们话的好奶奶我欧姐们呢我们哪姐们呢那么姐姐们呢那么姐姐们呢得比着不睡都卡住呢啊看苦人的苦个问家里
เดคตารีอยู่ไหนลูกสามีเนี่ยเชียบยาอยู่เบียบาเวที่อยู่ไหนอาหาทุยาบาเวที่อยู่ไหนที่อยู่นั่งว่าห้องยามมาเต็มสิหินไหนลูกที่มีรวยบารมีมามาหาเนี่ยเนี่ยเมลูกเลดี้สโรจิกาดาจ่อเอริมีรวยเนี่ยล่ะรอเจ้าพยาจีลูกเทนอพยาเนี่ยเป็นเจ้าหนุ่มยา พูดเรื่องแม่กูตัวบีน้องพ่อหน้าแม่กูจุดตีรนากาลงเงี้ยบาบีบีอาเป็นโลจีจีอาจีมาขายยาวนานอาบีด้วยมีมีอันนอาจีนว่าขอเรียนเป็นชาวนุ่มยาที่เสมาเนี่ยเพียงที่เราขายเรื่องเสียดมาเวลุตีเห็นใจจีเรนี่เรื่องลุงยังงั้นลุดอใจจีเบียวบีดอมเวลุตีเห็นมันเรื่องนั้นลุ ที่เจ้านามอนิ่งเวรในเบญดาขอเรียนเป็นเชิดดวงยาลุชินอเป็นกับอะไรข้าหน้าวุ่นยิ่งลุชินอมงสีดูกิมยาดาขอเรียนเป็นชาวโนฮีอาบียงจีปฏิเดนขานยานุเชนเตลาบีคาปฏิเดนขานยานเทลัยดอเป็นชาวโน อ๋อตะโบมาเป้ามาสู้ยันเสียงกันเนเนลีตูนี่หรอผู้ประมาณเดียวน้าเลวาเรียบยิ่งตาลูดียองงานไหนเดเลมองยันที่อ่องจิ้วไหนจุ้ยเนตุ้ยเนเมซี่เรนเนชุนเนเนก้ายิ่งบ้านเนบวดเนเนก้าเลมองยันที่อ่องจิ้วไหนตัวอยู่ยิ่งได้เลซี่กูส่งมีเป็นตาบ้าส่งมี ปีอ่างเดียวดีสักการะมาปีอันจ้าเพียงกันล้นเลซี่งาพวยกับอุจจดีละยอดยาวยาวตัวกะเลียบาลีมาขอได้ดอลูกอุลซีดาอุลซีดาดีลงคงก็อยู่กายกูเพี้ยนล้นน้าเงาทายาเฮ้ยเราเนี่ยขอได้ขอเนี่ยแต่เราเลซี่เนาะเลซี่ส่งบีดอฮอกเตียนหน้าปีได้ยี่ปุ้ยบอกว่าไอ้ยังอุ้งเนจี ไงยังอุ้งเนจีสูบีจะอาสวยทุกอาชีพปลาฮะมวยฮะไงยังมาลุสวยทุกแต่มวยยี่เพี้ยนก็ยิ่งได้จีโฮมวยกันยันตีเดือดสุดาตีดันเดือดลุล่ากันที่มวยจีตุเล็ดเช่นจ้าจ้าท้าเช่นนั่นล่ะลุเช่นบ้าเจ้าลุลุเช่นตีมาลุพี่อะไรบ้าง บ้าเจ้าลุลุเช่นอีตีมาเจ้าลุลุเช่นแต่เรื่องโจยอะไรขนาดกูดีบัวจีก้าก็ไม่ได้เป็นเนี่ยบ้าเอ้ยเราก็พี่อันนี้เลยมวยจีก้ายันตีเรื่องสุราตีดัดเดลูดากะตีบีมาเจ้าลุไม่ได้เอาดีมวยจีเล็ดเช่นกันลุเช่นเดลูดีลุเฮ้ยอาตีมาลุเดหอยขนาดวันจีมา เพราะว่าเรื่องลูกศิษย์ดอเลตินาพี่ดอเลติพี่มาพี่ดอเลติที่เตจิมลุดเด็ดที่ขนาดกูจีก็ลุชเนี่ยมูซี่ดูกันยาตามวยจีลุชเนี่ยลูกอุปมาลีเนี่ยฮัตตาจีดอกน้ามวยจีเขามองยันลุนเบียบีโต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 โ
เจ้ามอสีดุนะปฏิเกณฑ์ขากูอุปมาเปียวนี่ดาตะบอมะป้องมาซุโลชิช้องชิช้องแม่สิดีเดเบนะช้องนุ่งเฮ้เอ้เตกะแลปูนี่กะแลปูฉีดอกกะแลปูโคซีกะแลมะสิหำมาเลปี้แลปูยะแลปูผีผีตั้วแลปูรออะเยจีเมียด้วยยังก้าวมาเวโลอะเยกูลั่นนุอปูสะคังกะเลบออะติญญางะมะณีดาโลจาร่อเลยเป็ดเนเรยงนันเป็นขาระรึลุบปิรอปิไลเดจิงคาวะเป็นขารูปเป็นขาขอเร ญาณเนี่ยเป็นช่องสิโหดาครับเอริบัคคยะ139ขุนบาเนี่ยอสินละย้อเรอนุโลมขอเรญาบันเสียตรงเฮ้เสียครับเอริญาณสิ้นเสร็จก็ตัดพี่รอกมาอฉีคันมีปริกาณีบีละย้อบีอุปสานุโลหอริกาอะยีดีบักกะอปูอนาเยยีสิดะโลญาณสิงก็ตัดล้วยกดตะระผู้ญาณพิ่นอะยีแท้ก็ปิ่ละพี่รอวนละยะดะโล
เนบูเรมาอะยิงน้าเลยอะตวินโกวนละยาดะโลติมาปะยิตะยิเอ็งนี่ก็เลี้ยงละปี้ดอเลฮ้อผู้กะเนหมอเวลาละยาดะโลวิปัตตะนันยังมาลุดเตมุสนะตัตติภิญโกตะระบุญญาดูอยู่จีนะนิพพานโกเปลินติสีกะระนะตัตติภิญแมญังมัตตะติตัตติภิญพูญญาจะลุตัมมะมาตะโพโกกู้ล้วยคุณิงะพะยาฮ้อเรซัดดอเลซ้องมาเลยอ သာသနာတော်မပြောမွေးရရဟန်းသည်ဒိဋ္ဌိနဲ့ဝိစီကိစ္စကွာ၍သောတာပန်ဖြစ်ရရှာလေသည်ဘာဖြစ်တုံးကြိတ်သာသာသနာပါဘုရားနာထောင်ဟိနာထောင်ဟိ ပုံနာလူလင်ကဘသူတဲ့တော့မြို့ပုံနာလူလင်ရဲ့အဖေဖြစ်တဲ့ပုံနာကယခုရှင်မဟာကတ္တဗဖြစ်လာတဲ့ခြေသာအဖေလို့သူကဘသူဖြစ်ခဲ့အဲ့ဒီနောက်ဘဝလုံးကလူလင်ရဲ့အမေကဗဒ္ဒကပိလာနီဖြစ်လာတဲ့ခြေသာတဲ့အမေကဘသူဖြစ်လား ไอ้โรงอ่ะดีตาป้ามอกขะเสียอาจีก็ฉีตาอะคูงาพยาผิดลาเรลุษัตโตโกป้องหนอมูดีป้องดาล่ะปะยิตาอ๋อโหดาฮ้อเนี่ยจุบปะยิตาแหละตะนาอ๋อฮ้อดาฮ้อเนี่ยโหดาไม่หุบลุตะนาတော့ตะนาเนี่ยขาไรลุฮ้อดาไม่หุบลุอ้าတော့นาเนี่ยตาลีตะเพียๆยิ้นญาบาซุบยายิ้นแลยิ้นลาဖြင့်มวยกะซาตรงก็ปะโซเอ็งจีไม่ปายะบา ตะเพียๆยิ้นๆจี้ๆๆๆบีลาတော့ตะเพียๆดะซะดะซะတော့ปျော်ดาริช่อจ้ะတော့ปิแม่แลปะยิตาတော့ไม่ย่อสีเนี่ยจ้ะล่ะน้องหน่ญะจั่นนี้เด้ปะยิตาจี้ปี้นล่ะไม่มาครับมาปี้เนี่ยดีซะทุกข์ก็ดูๆเลยอย่าจุ๊กแช่ฮ้อลูกแช่ฮ้อลูกอศีพญาสกะลุงนี่ทวาพี่แล้วดีลูสกาดิไม่อ่ะพี่ดีลูช่องฮ้อนี่ดล่ะพญาลูอเป็ดแลไม่ตื่นเนี่ยน้าแลอ่องแช่อ่ะมายาลาปะยิตา สกะลุงทวาดาจานีกันหมอบูขะมะโจจาบูเดหล่าร้อซาสกะลุงทวาดาบะซูโดมิหล่าร้อซาบะซูโดมิจาบูล่ะหล่าร้อซาเปียวเดสกาดิจาบูล่ะอ๋อยังป้าเดตรุก็เลยตรุก็เลยจานีกันเตยนาบูร้อป้ากุมิจาบูบะเดพะยาซูเม้มะลุติยะตรุก็เลยตี้เดหล่าร้อซาก็ซับเป็ดอ่องเปียวดา ยีดาจีบาเป็ดอ่องเปล่าตรุโจ่งลานโหบะนะคันซับป่วยกะเรตรุก็ดีเบกะ2หยกแท้2โยบุมีชุ่หล่มยิงปยาโตละซับป่วยเป็ดอ่องเปล่าละ2หยกนาถองไล3หยกนาถองไล2เซยหยก9หยกอ่า20 30 50 บาผิดตาโตฮะซุซักกะลูดิตรุโจ่สิอกုံหยกละลูดิเบกะถ่ายไป2หยกแท้สกาเปล่าดาไบ่เหม่ยียิ้นน่ะนาถองน่ะฮุซับป่วยเป็ดตะเด ทีโลซับเป็ดอ่องပြောတယ်လူတွေမွေးကလေးကတမင်သက်သက်သင်းလာရတာမဟုတ်ဘူးသူ့ဘာသူတက်လာတာဥလသိန်းဆေးတာမတော့ရဲဘူးသူတို့ရွာဘယ်တော့ရဲမလို့ပြိတ္တာသူတို့ရွာကတကြီးဆေးတံတောက်လာတယ်ဥလသိန်းရှိကိုလှတော်သားတယောက်ကပြောအလွန်လေးတို့ရွာကတကြီးဆေးတံတောက်လာလိုက်တာကွဲတဲ့ငါးချက်ဝင်မှုတ်ကလေးခွေးချီလာတယ်တိုင်းပဲအဲ့ဒီလိုတရလွန်ပြောတာစကားပြောရဲ့ အဲ့ဒီနောက်ဥလသိန်းအဲ့ဒီကဆေးတံမတော့ရဲဘူးဒီထက်ကျုပ်လှတော့ရောက်တော့လှတော့ကကျွတ်တော့ဝက်လက်မြို့ကိုသူတို့ရွာကချိုးရတယ်ကျုပ်ကလည်းမေးကြည့်ပါဝက်လက်လန်ကောင်းရဲ့လားပြောလို့လှတော့သားတယောက်ကိုမေးကောင်းမကောင်းတော့မသိဘူးတဲ့ကိုတော်တို့ဂျစ်ကားနဲ့သာသွားလို့ကတော့အဲ့ဒီဝက်လက်လန်းကကြောက်ခဲစားသွားတော့အစာကြီးတယ်ဟောပါလမ်းကြမ်းကြမ်းနေပြောလိုက်ပြီးတဲ့ကိစ္စ ကြောက်ခဲဘသူကစားမှာတော့ကျန်ရံဖမ်းမှန်ပြောတယ်တတိယတော့ဝက်လက်ကမစည်းဘူးခရရဲဘာပြုလို့တုံးလို့ဆိုတော့အိုးနောက်ကဂလုံးဂလုံးနဲ့လန်းတောင်းလှဲ့ကြည့်ရေစီလှဲခရဝက်လက်ကနှင်းနှေးတယ်ပြောလိုက်ပြီးတာခုတော့ရေစီလှဲကလန်းတောင်းတယ်ဥပမာမပါပဲစကားမပြောဘူးဒီဟဲ့တရားနာပိသာသူတို့ ယွမ်းနာမကျွတ်တော့ပေါက်တော့ဆိုတာရှိတယ်ဘုန်းကြီးတွေစာပြံပွဲစာပြံပွဲကဘုန်းကြီးတွေကြက်သားတံပေါင်းနဲ့ကတ်တာအဲ့ဒါ
င်သွားကြည့်ပြီးပြန်လာတော့ပြောတယ်လေပါတယ်စာပြမွဲစာပြမွဲဆိုလို့သွားကြည့်ပါလက်ဆက်သတ်တော့ဘုံကြီးအေးကိုးกว่าလို့ဆိုတော့တိတုံတဲ့ပြောတယ်လူကျက်သားထံပေါက်နဲ့ကတ်လို့ဘုံကြီးအေးဘုံကြီးတွေကလည်းစားရကွာတဲ့ဝေသာလီပြီးဘလူးကြတဲ့အတိုင်းပဲအယိုးကြီးကြအောင်စားလို့ပြောတာစကားပြောရင်ဥပမာမပါပဲမပြောဘူးကျုပ်ကမေးကြည့်တယ်ခင်ဗျားတို့လှတော်သားတွေကလို့ဥပမာမပါပဲစကားမပြောကြဘူးလားလို့မေးတော့ဘာပြောတယ်ထင်လို့အိုးတဲ့တပည့်တော်တို့ကဥပမာမပါပဲစကားပြောရရင်လှဲမီးတို့စီးရတဲ့အတိုင်းပဲဟောပါလားဗျာတမင်သက်သက်အလိုလိုထွက်လာစကားများခင်ဗျားတို့ဝက်လက်ကားစိတ်လှတော်ကားစိတ်ကားပေါ်ရလားလို့ကျုပ်ကမေးကားပေါ်တာတော့မပြောနဲ့ကိုတော့ပျချီးခါတဲ့အတိုင်းပဲကျေးတာကြီးပျချီးခါတာမြင်ဘူးလားပြားကောင်နေလေကောင်းငယ်မှာဒူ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 နဲ့ရှုပ်ပွေးနေတာပျချီးခါတဲ့အတိုင်းပဲကားဘလောက်ပေါ်ပေါ်တဲ့တပည့်တော်သူက RTP မှာစီးတယ်တဲ့ဘာပြုလို့ရုံးလို့ဆိုတော့ RTP မြန်နေဆိုတာဟုတ်တကူဗျာတဲ့ကိုနေ့ကတပည့်တော်မန္တလေး RTP စီးလိုက်သွားတယ်မြန်နေဆိုတာဟုတ်တယ်တယ်မလို့ RTP ကစီးလိုက်ရတာမျိုးခိုင်းဖဲကြီးဆောင်ဖက်လိုက်ရတဲ့အတိုင်းပဲအကြီးဆုံးသူကတော့ငါဖက်လိုက်ခူးတဲ့ကဲစကားပြောကတည့်ရလွန်ပြောတယ်ပြိဿာဒီတဲ့ဟောပြောရအောင်စက်မိလို့သူတို့ရွာနာမှာစိုင်တန်ကြီးဆိုတာရှိစိုင်တန်ကြီးကအလူဖိတ်တဲ့ဟေးတဲ့အဲ့ဒီအလူကကျွေးတာတော့ကြက်သားဟင်းပဲကွာတဲ့ကြက်သားဟင်းပဲစီဟေးတဲ့မစားခင်ကြက်သားဟင်းထိုင်းရှိခိုးလိုက်ရသေးမောင်ရတဲ့ဘာပြုလို့တော့ဆိုတော့ကြက်ကကိုယ့်ရဲ့အသက်ကြီးနေလို့ဟောပါဒီကြက်ရင့်ရင့်နဲ့ပြောလိုက်ပြီးပါတယ်ကြက်ရဲ့ပမ္မလုံးပြောတဲ့လူတွေဒီတဲ့ဘေးရွာကသူတို့တငယ်ချင်းတယောက်တွေ့သူတငယ်ချင်းကမေးတယ်ဘယ်နဲ့တော့ဟေးတဲ့မင်းတို့ရှိစီဝါရေးကြီးဝါရေးတဲ့မမေးပါနဲ့ကွာတဲ့စီဝါရေးကလည်းဝလုံးကောင်းနဲ့ဆင်တိုးတဲ့အတိုင်းပဲဟာစီဝါရေးကြက်တယ်လို့ပြောတာပရိသတ်ကြီးမေးအောင်ဒီဝလုံးကောင်းနဲ့ဆင်တိုးလို့ရပါကျန်ချက်ပေါ်မှပြောတဲ့လူတွေဒါပြင်းမင်းတို့ရှိအလုတ်ကင်လေးရောဟာတဲ့အလုတ်ကင်ကလည်းမမင်းနဲ့ဟေးတဲ့ရှိတဲ့အလုတ်ဖိလုတ်လဲတနေ့တခြားစားအိုးကကြီးကြီးလာတာပဲပေါ့ကျန်တဲ့ဖမနဲ့ရှောက်ပြောတာပြောပါတယ်ဒီတဲ့ဟိုကပြောတယ်မင်းတို့ရှိသမဝါယမဆိုင်အထယ်လေးပါလေပေးရလားဟာတဲ့အထယ်ပေးမပေးတော့မမင်းနဲ့ဟေးတဲ့ကိုမိမကိုလေးထန်းစောင့်ရတဗျာတဲ့ကြီးထုံးมาကြောက်လို့အထက်မပေးဘူးပြောလိုက်ပြီးတာပဲဘာမောပါဗျာပြောอ่ะဟေးဗောင်းလှတော်သားကြောင့်ကတညာလုံးပြောကုံမမဟုတ်လို့ဒါပတိကျုပ်နှက်ဖြင့်ကမှဆက်ပြောပါမယ်ရမ်းလားနှက်ဖြင့်ကမှဆက်ပြောပါမယ်လှတော်သားအကြောင်းကိုဟိုလှတော်သားကြောင့်ကလည်းခက်တော့ခက်ကြီးပြိဿာပြောတဲ့လူကလည်းပြောတတ်မှရည်ရမပြောတော့ဖဲနဲ့ပြောလဲအလကားပဲအရင်ကျုံနောက်စိန်နာဝရဆိုတာခင်ဗျားတို့သိသားပဲသူလှတော်သားကြောင့်နေရှောက်ပြောတာလူတွေကမရည်ဘူးသူကကျုပ်ပြောတယ်ဘုန်းကြီးပြောတော့ရည်တာဒီတော့ပြောတော့လူတွေကဘာဖြစ်နေတာလဲအာမမဖြစ်ဘူးလို့မင်းရီအောင်မပြောရလို့မရှိတာရီအောင်ပြောတဲ့စကားလုံးပဲလို့အပြောကပါမအပြောကကြမဒီခင်ဗျားတို့ဒီရီစရာတွေရှောက်ပြောရင်ကျုပ်ကလည်းတညာလုံးမိုးလင်းတောင်ကုံမဲ့ဘုံကြီးမဟုတ်ပါဘူးပြောရပါရဲ့ရီစရာတွေဗိုက်သေးသူ့ဘာသူအလိုလိုထွက်လာတာပါပြိဿပြောရပေမဲ့လို့လေအခုဒီနေ့မောသွားပြီဗျာမောသွားဆက်ပြောနေရင်နောက်ရက်ကျမ်းမကြီးကရှိသေးတယ်အခုတော့ချွေးလေးတစ်စုံစုံနဲ့မောပြီးဟောလို့တော့ကောင်းပါရဲ့ကိုင်းတရားနာပြိဿဇတ်တော်ကိုပေါင်းပြီးပြီနော်ကျုပ်ပြန်မေးမယ်ပြုတ်ပါတယ်ပါတယ်ပြိဿကြီးဟိုနောက်ဘဝတုန်းကပုံနာလူလင်လေးကဘာလာဖြစ်တုန်းကျွတ်တို့ဖရားလက်ထက်
kain aing jama da wa long gao na sin na dab pe lai jao ma ne taya ro ma ma mi ba ne ba le pa yisa ji na mo ma long ga lu le ga jut do phaya le the ba la phit do eh ni ron ananda ho a me lou tu ga ba du la phit do eh bhat ka pi da eh Pada kapilani Mabu pshir pali sora lera de Mara mayoya u shalem shabane Babiuro Chokyan bimhabo Mabuzi Pshir yengo joga jena de phoji Pada kapilani Pada romyo Eh, enjaya no Kono brati bari go gabi go Pada kapilani no โอ้อภิเลวตุกะบะดูโรชิมหากัตตบะเยนาจิอภิเลวตุกะบะดูโรชิมหากัตตบะโอ้จตุธีตาปามอกขะสยาจิกะบะดูขึ้นล่ะเนาะฮะธีตาปามอกขะสยาจิกะจตุพะยาเล่แท้มาลาผิดโตเมษวะพะยาบาลาผิดโตเมษวะ ကဲဒါဖြင့်ဇတ်တော်ပေါင်းမိရင်ဖြင့်အင်းကုသကုသကာမဓာတ်လို့ပေးထားတဲ့အမိနယ်လဲဟဇတ်ထုတ်ကလည်းဆုံးသွားပါသဖြင့်ဒီကနေ့တော့မေတ္တာပို့ကြပါစို့ဆန္ဒနာကြီးခွဲတော့မှာ10မိနစ်လိုပါတယ်ဗျာကဲဆိုကြတကဘာလုံးမှာမြတ်သတ္တာချမ်းသာကိုစိတ်မြဲပါစေ အလုံးဝရနေညကြွရောက်လာကြတဲ့တရားနာပိဋကကြီးချမ်းသာကြပါစေ။ဆရာပါဘုရား။အလုံးဝရနေညကြွရောက်လာကြတဲ့တရားနာပိဋကကြီးချမ်းသာကြပါစေ။ဆရာပါဘုရား။ကဲအိမ်ပြန်ပို့ကြပါစို့အတ္တကေဟေပြောသမျှဟောသမျှတွေကသဘောမကြပဲအပြစ်တွေကလည်းရင်ခြေရင်းနေဖုံမုန်းစိတ်တွေပြစ်ပြည့်အသေးသေးတော့မိမိတို့အင်္ဂရာဌာနသို့ နိဝတ္တံတုသိခမေတ္တာပြန်ကြပြီတော့နိဝတ္တံတုမေတ္တာရေပခါဖြောင်းလိုက်မယ်ပြစ်ပရာတွေဝေးရာကမြန်စီရောခြေတရာဆွေကလျှောင်းပြီးကိုယ်စိတ်နှပြချမ်းသာစွာဖြင့်မှန်စွာမနေပြန်ပါလေတော့ပြန်ကြစေကုန်သတည်း